ເຂົ້າຄົວເຮັດກັບເຂົ້າກັນອີກແລ້ວຈ້າພີ່ນ້ອງ. ເມນູທີ່ເຮົາຊິເຮັດໃນມື້ນີ້ ຕົ້ມປານິນໃສ່ຜັກຂະແຍງຫອມໆ ສົດນ້ຳນົວໆ. ໄປເບິ່ງວິທີເຮັດກັນເລີຍຈ້າ. ອຸປະກອນທີ່ເຮົາຊິໃສ່ຕົ້ມປານິນເນາະພີ່ນ້ອງ ກໍຊິມີບັກເຂືອເທດ, ຕະໄຄ ແລ້ວກະໃບບັກກູດແບບສູ້ຊີວິດແດ່ໜ້ອຍໜຶ່ງ, ຕົ້ນຫອມ, ຜັກຂະແຍງ ແລ້ວກະຫົວຂ່າຈ້າ. ຕໍ່ມາເຮົາກໍຊິມາຄ້າງໝໍ້ຈ້າພີ່ນ້ອງ, ເປີດແກັສ ໃສ່ຂ່າທຸບລົງໄປ, ໃສ່ຕະໄຄທຸບລົງໄປ, ປິດຝາໝໍ້ໄວ້ ຖ້າໃຫ້ໝໍ້ມັນເດືອດ. ໝໍ້ເດືອດແລ້ວ ໃສ່ບັກເຂືອເທດລົງໄປຈ້າ, ບັກຂາມປຽກ, ໃສ່ເກືອຈ້າ. ໂອ້ ມີແຕ່ຕອນບັກໃຫຍ່ໆ. ປານິນມື້ນີ້ເຮົາໃສ່ໄຊໃຫຍ່ເຕີບຢູ່ເດີ້ຈ້າ. ຕັກຟອງອອກເດີ້ພີ່ນ້ອງ, ຢ້ານນ້ຳມັນຄາວ. ຄ່ອຍໆຕັກອອກ ແລ້ວເຮົາຈັ່ງຄ່ອຍໄປປຸງ. ມາ ບາດນີ້ມາປຸງລົດ, ໃສ່ຊູລົດລົງໄປ, ຕາມດ້ວຍລົດດີ, ໃສ່ນ້ຳປາລົງໄປຈ້າ. ບໍ່ຕ້ອງໃສ່ຫຼາຍເດີ້ ເພາະວ່າເຮົາໃສ່ເກືອລົງໄປແລ້ວມັນຊິເຄັມ. ຄ່ອຍໆຄົນເດີ້ພີ່ນ້ອງ, ດຽວປາມັນຊິເລະ. ລົດຊາດນົວຖືກໃຈແລ້ວ ໃສ່ຜັກຂະແຍງ, ຕົ້ນຫອມ ແລ້ວກະໃບບັກກູດລົງໄປ. ປາດ ກິ່ນແບບຫອມພີ່ນ້ອງ, ສະອອນຄັກ. ເຫັນນ້ຳໃສຈັ່ງຊີ້ນີ້ ຢາກຊິບອກວ່ານົວບັກຄັກເດີ້ນີ້. ສຳລັບເມນູຕົ້ມປານິນໃສ່ຜັກຂະແຍງ ໃກ້ແລ້ວເປັນທີ່ລຽບຮ້ອຍແລ້ວຈ້າ. ຜູ້ໃດທີ່ຄິດບໍ່ອອກວ່າຊິກິນເຂົ້າກັບຫຍັງ ແນະນຳເມນູນີ້ເລີຍ.